ວາສະໜາເຈວາຍເນາະ. ໂອ້ຍ ຊິໄປໃສກະພາຜູ້ເຖົ້າແວ່ຊື້ປີ້ງໄກ່ກິນໃນລົດກ່ອນ. ແຕກປີ້ງໄກ່. ຕອນນີ້ເປັນເວລາ 7 ໂມງພີ່ນ້ອງ ແຕ່ສຳລັບບາງຄົນເຂົາກໍຕື່ນໄປທຳງານ ມັນກໍປົກກະຕິເນາະ ແຕ່ອັນນີ້ຕື່ນນອນນີ້ນະ. ຕື່ນກໍສະແຕກໂລດບັດນີ້ ສະແຕກແລ້ວນອນຕໍ່ນະ. ເອີ ກິນອີ່ມ ກິນອີ່ມແລ້ວກໍນອນແຫຼະ. ເບິ່ງຂຶ້ນລົດເອົາຜ້າຫົ່ມຂຶ້ນພ້ອມເລີຍກັບໝອນ ພຸ້ນນະ. ເອີ ຕໍ່ລອງລາຄາເດ້ພີ່ນ້ອງ ໄກ່ໂຕລະ 130 ນີ້ ຂີ້ໜຽວ ຕໍ່ໂຕລະ 100 ຂີ້ໜຽວບັກນີ້ຫັ້ນ. ເຂົ້າໜຽວເຂົາຂາຍຫໍ່ລະ 10 ບາດ ກໍຂໍຊື້ຫໍ່ລະ 5 ຊື້ຫໍ່ຖົງດຽວເຂົາດຽວເດີ ສະແຕກຜູ້ດຽວເດີ ຊື້ຫໍ່ດຽວເຂົາດຽວ. ເບິ່ງແລ້ວ ແມ່ນລະຊິເດີ. ໂອ້ ແຕ່ແມ່ນບໍ່ຄືໝູ່ວາສະໜາເຈວາຍເນາະ ແຕ່ແມ່ນໄດ້ຄົນກໍບໍ່ໄດ້ເຕັມບາດປານໃດ ໄດ້ຜູ້ບ່າວກໍໄດ້. ໂອ້ ເງິນຫຼາຍ ເງິນຫຼາຍເດ້ ເງິນຫຼາຍເດ້. ຜູ້ດີ ຫັນໜ້າໄປທາງນີ້ດີ.